ራሳ ግርግር ካርካ፣ ራሳ ግርግር ካርካ፣ ራሳ ግርግር ካርካ፣ ራሳ ግርግር ካርካ። ገበይ ሰኔት ንሕሬ ካርካ፣ መፋህመት ወዕሬ። ረበ ለሀበዩ ካርካ፣ ማና ጠቅሰበዩ። ማውዝ ዲበ ዴና ካርካ፣ ይኸው ታገሉኒ ካርካ፣ ሰምሰረት ታይሰኒ። ባዕላ ቀልባሪ ለበረ ኣዳሊ። ስያሓት ሓዋላት ካርካ፣ ከሽከሽ ሊበል ማለት። እብ ዓቀል ንታለ ካርካ፣ ዕሽት ውሕዋለ። ዕዳይ ወስመያት ካርካ፣ ኤማት ለውቀት ወሐያት። ዳዊ ወባካቱ ካርካ፣ ማሕበር ዋትጋማቱ። ኣጽሙር ወጀኒቱ ካርካ፣ ረቢ ለርኤኒቱ። ሻማት ልብ ራሕመቱ ካርካ፣ ስራይ ግል ኣመቱ። ህጅክ ዋጣዕሚቶ ካርካ፣ ትጉም ሓካኪቶ። ራሳ ክርክሪ ካርካ፣ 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 ራሳ ክርክሪ ካርካ። ላያ መደይካ ያ ሼከሱ፣ እሊ ጋጽከ በግርመት ወለት እምከረ ይትሓልፈከ ጋብር። ኣው፣ ያ ኸንተ ማሻላ በለ ያ ሓሳደት በይ ትጋፍጠና ያ፣ ምጀረግልካለ። ወላሂ በስ እተ ሓሳደት ናየ ከማን ከማ ዳሕር ንሰባት ስግን ማና ላይ ቀልብየ በርእ ሰበቱ። ወላሂ ለልብካት ጻዕዳ ደኣ ኣመርና። ላኪን ለምሽክለት እንተ ኣዳም ፈዳይሕ ትከረገበካ። ፈዳይሕ ናይ ኣዳም ሄኒ ኩሉ ኩሉ ባዕሉ ኣጅር ይረክብ ንግጣም። ኣዳም ይትፋደሕ ነያ። ኣነ ሄኒ ማሻላ ወተባረካላ እብ ረቢ ወእብ ሸህር ረመዳን ያዕኒ ገረምና ወጋጽና ኑር ዋላ። ሸህር ኑር ወኼር ትሊ። ፈልሰፈ ጀዲዳ። መለይ ገለ ኣንፋር ላኪን በስ ለገጾም እበ ክፋእ ከይስዋህ ጋባላ። ከንደ ለበሰረ ስለናት መለይ ግነዝሎም። ወላሂ ማሻላ ወተባረካላ ወልሐምዱሊላሂ ረብል ዓለሚን ምስል መልህያምና መሳኒትና ወኣግዋርና ምስል ነጅተሚዕ ወነምሐብር ወነአፈጥር ወንትሃጀክ ወንትለዋቅ። ሸህር ኬር ወበርከቱ ለሐቢብ። ወላሂ ያ ሼክ፣ እሱ ገለ ኣፈክረከ ገለ ኣንፋር የንብለከ። እምድፍ ለሓርዱ። ወስፔዘት የማለ በል ዘበ። ኖስ ፈርያከ። ኣብ ዔረት ወእንሳይ ለሓርዶ ዛቱ። ረመዳን ወሸሪፍ ሸህር ጽጋብ፣ ሸህር ህያብ ወንሳት ያ ሐቢብ ኣነ ገስለከ። ያኸ ክሱሰን እሊ ሸህር እሊ ሄኒ መሳኪን ለልትፈቀዶ ዲቡ፣ ሕጉዛም ወድቡራም ለለአፈጥሮ ዲቡ ሸህር ትሉ። ሸህር ኼር ወበርከት። ሰሮም ገለ የኒ መለይ። እምበል ለሐፋትቶ ትግለ ርሖም ኩል ርእሱ ግል ኣዳም ይወዱኒ። እሎም ርእይከ ለክን ወዱ፣ እለ ይንዓል ወንበል እሎም በስ ውሕራም ቶም፣ ውሕራም፣ ውሕራም። ኣስተግፊሩላህ በል ያ ኣኺ። ምን ቅሩቡ ግልሚ ተረይ ምን ጀሌኮ ኣቡከ ያሲን እዩ ትብል። ዓሚ ያሲን፣ ማሻላ ወተባረካላ፣ ሓተ ስእኒኮም። እለ ሰነት ኩለ ሸቅያ። እሊ ወርሕ እልቱ ሄን ወርሕ ዘካት ወፈጠረት ለትፈግርቱ ሸህርቱ ወህቱ መለ። በጉዕ እክል ንአት ልዛበ ምዕልካ ከቤት ለአትዮ። ምን አዘ አዘ ግል ሄድዮቱ ዲብ ትብል። ድግ ለተህፍዮተ ቤቱ እሞ ነፈረቱ ለአቃቤ። በይ ወሼከሱ። እንተ ለፈልሰፈት አምረ የለይከን። ያኸ ለማልከ እክለ ዜዳ ለኤማንከ ለሸተት ቤሉ። አምር ለይከ። በስ እሎም ለክን ወደ ወል ኬም በሎም በስ ያኒ ኢኖስ ይትስመዮም ግና ላኪን የንመል ለወዱመ ህለው ገለ አንፋር ላኪን ከለ ዓመ ያሲን ዛት እሊ ታ ሳምዓሚ የለው። ማሻላ ወተባረካላ ምን ማሎም ዘካት ለፈግሮ ወመሳኪን ሰምዶ ወየተይም ለለህይቦ ብዝሓም አለው። ላኪን ሰሮም ሄኒ ሻቁ ወግራሆም ለደውሮ ተምረ ሌከ እለ ሰላዲ ፋንጉሕ ምስሎም ለትገይስ ወለተልዮም መስሎም እንደ ሐድገዋ ክም ገይሶ ኢለአምሮኒ። ረቢ እግለ ለህይቦ ልባርክ ወረቢ እግል እሎም ሄኒ እት ኼር ልህደዮም በል። ኣና ዘኦሮ መለህ ያለ ነው ሰብ ቁሩብ ገስለከ ስሙ በይ ከስስ። እተ አፌቱ ያኒ እዛን አዘናትከ ምን ገቢእ እብለ አርሕብ፣ አርሕብ አፍጥሮ ኩሉ ኩሉ ኢልብል። አርሕበ ኩሉ ኩሉ ይትፈግር ምኑ። ማዕረ ጀገሱ። እንተ ብቃ ስብ አታፍጥሩ ነግል ዲማ ተሐዘለ ይገወለ። እለ ናይከ ምን ትመስል መስለክ? ምን ትመስል? እለ ናይካ አብዕብየ ኪርቦ ወድ ሐሰን። በስ እንግዶት ቤለ፣ እንግዶት ወረምበጥ ቤለ። ያኒ ፈጠረት እንደ ተመ ዲቡ ከመን ቤት ብዕደት ሐቆ ብስምላ ቤለከ አፍጠራ ላመ እንግዶት ሰሜኩመ። ወላሂ በስ መጆቡት መለ ረቢ ለገርም እትከመስ። መርሐባ ዓም ክበል። አርሕቦ፣ አርሕቦ። ገሰው። ሳይማም ዲብ እንቱም እግል ምክነ ተሳቡ። አልሐምዱሊላህ ሳይማም ሌላ፣ ላኪን ምት ሃጌና፣ እኩይ ሃጌና። ዓም ክበል፣ ሕን ትወነስ አነ ሐበት ይምቤኒ። ለይ አግለ ሰማዕልኮ፣ ሂጋ ሳይም ኢኮን። አነ ኦሮ መለሄት ሎ አካን እንደ ንትሃጋጌ፣ ለሂጋኩም መረ ወሕድ ረብሸተነ ወአሰፈተነ። እበ እለ ሰምዐኩም ጸንሐኮ፣ ሳይማም መሰቼ ኢሌኩም። አነ ጊሶ፣ ክበሎ፣ ክበሎ መጥዓም ዲብ ጊሶ ካጻብሖ፣ ሰላም ወሸድ አፍታሕኩ። አልሐምዱሊላህ ሳይማም ሌና ዓም ክሜል፣ ሰላድት ሃይባኖም እንተህለ ናለ ጸብሐት ለዴና ሃባና በስ። ሶመናይ፣ ክነ ስግ አዳም በልዕ፣ ኩሉ ትብላዕልኩም ሰማዕኩም አልኩ። ምን ቀሽን ዲብ ቀሽን እንደ ነፍሮ ስግ አዳም በልዕ አልኩ። ሶም ምን ኩሉ እኩይ አሽያእ ተሐጀብ ልብል። ዕን ሰይም፣ አፍ ሰይም፣ እግር ሰይም፣ እደ ሰይም፣ ደሚር ሰይም፣ ኩሉ አሽያእ ሰይም። ምን ነብረ ወምን ሲቶ ሌጠ ስያም ካፊ ኢኮን። ማዕሌሽ፣ ማዕሌሽ፣ ዓም ክሜል፣ በስ ለእፉና ትቆል ትግበ ዲሮ እንዲ ኮን፣ ሕና በስ በደሚርና ላተ በስ ንሐመ ያዕና ለእፉና። ደሓን፣ ደሓን፣ እንርእየኩም እንዲ ኮን፣ እንርእየኩም እንቱም። በስ ለእፉኩም ፕላስተር በሸጥ ያበናሁም ገቢ ይትሐጎን ኩል በስ ይትሃርጆ። አመልኩም ትባል አመል አመል ይሐድግ። ሀልቶ፣ አነ ለአያም እሊ በስ እኩይ ልሰመዐኒ ሀላ። አብሃይክም ገባኪ። እለን መሳኒቼ፣ ምሰ ምሰ ፈጠረት ለአዝማኒ፣ ወአነ በስ ከላስ ከጀልኮ። ዐዞመት አይመ ተከጀል ብዲበ ሰልማ? እተን ክል መረት ለአዝማኒ፣ ወሕነ ሐታ ምን አዝማመን ኢለአምን። አዳም ዲመ መበልዕ፣ ግላ ብልዕመ ሀላ እግለ ፍሻኪ። አማንኪቱ፣ ሐቆ ኢተበልዕ ወኢተሰቲ ገአከ፣ ዕላቀት ምስል አዳም ክፈ ትወዴ? ሪሻ ህዬ ስብሓንላ ምን አዳም በተከ። ብቱክ ምን ልብሉክ ህዬኒ፣ አነ እግል አዳም ራክብ ወጽጉብ ይአበልዕ እንደ ቤለ ከላስ ሕላለ ከረ ዲቤ አበ እዬ። እብ መሕገዝ ሌጠ ኢኮን፣ ቀልብ አዳም እግል ተፍቴ ውድየት ሰኔቱ። ሕነ እግል ኩለን መሳኒቼ ወእመት ዐባዩ ነዐዝም። እብ ስተልማት ዶል-ዶል ክእነ ልብል ከም ሪሻይ፣ አነ በስ ኩሉ ከስኢት መለክኩ። እስክ ውላድ ካርጅመ ነዐዝም ሕነ። ዮም ነዐዝሞም ወፈጅር ለዐዝሙነ። እድንያ ሀከዘ ሐል። አማንኪ ተሐልቶ። አዘ አነ ሚ እደ ምስለኪ? ምን ለመስል ነበሪት እንደ ወዴኮ፣ ግለ ረይሐክን ሐዘ ህሌኮ። ህቱ ላኪን በስ አበ ግልዬ። አብሽርኪ ሐተ ምዕል ሌት ለተዐዝሚነ ዲበ። በስ አዜ ዮም ሚ ትወዲ መስለኪ? እንቲ ወወለትኪ ወብእስኪ ጋሻይመ መጽኤኩም ምን ገብእ፣ ፈጠረት ምስልና ዓዝማም። ኢንሻአላህ፣ ኢንሻአላህ። የላ፣ መዓ ሰላማ። እሊ ሻይ አነ ሚ እዴ? ለአፍጠርናህ ለአፍጥር ዶኒ። ጋሻይ መጽኤከ ምን ገብእ፣ ሰሓን ናይ ሾርበት፣ ሩዝ ከብሰት፣ ከሙንየት፣ ከባብ፣ ናሽፍ ወአሽካል ወአልዋን ናይ ፈዋክህ እንደ ወዴከ ምን ተአተፍጥሩት እንዲኢኮን፣ ሐታ ምን አነ በስ ምን እለ ናይ ትምኔት ወለዐል ኢሸቄኮ ምን ገብእ ሰልመ ይአነ። ክሉ ርኤኒቱ። ስምዓኒ እንተ ሃሽም። አይወ። ኢትትሀርባእ ፍርሀት እባ ያኸ። እሊ መውዱዕ ለሄኒ እግልነ ለየት አዞም ምኑ። ሰሚዕ ሌካ? ሕነ እሊ ኢኮን ሱግ ካምል ነሐማርግ አዳም ንሕነ። ሼከ ሱግ፣ እንተ ረባ ሐጠር ሀቤከ ወአነ ሐንገል። አነ እንተ ምስል እንደ ሳጀና ሸቄነ ምን ገብእ፣ ኩሉ በሐር ወበር በስ ያነ እግል ፈነጥር ነው ይደዩ። አብሽር፣ አብሽር። አይወ። ጠዋል፣ ጠዋል፣ ጠዋል። ምን ጎመ ጠዋል። አነ ምህነት እግል ቀይር ሐዘ ሰበት ህሌኮ፣ ኮርስ እግል እድረስ ግሩሻት ተቡኒቱ። እክለ ምድር ጸብሐ ምህነት፣ አደ ሚ ምህነት እግል ትድረስ ተሐዘ ህሌክ? ናይ ሰምሰሮት ያነ እግል እድረስ ሐዘ ህሌኮ፣ እሎም ናይ ደላሎ። ያንተ ሕጣነ ፉከ ጥላል። እሊ ሰምሰራት ወደላላት ያኒ ምን ከረ ሼከ ሱግመ ሚ ከፍየነ፣ መጅው ቁፋም ምኑ ህለው። ያኺ ላኪን ለሰበ ሱግ ርኤኩም ይበ። በስ እሎም ሰማስረ መረ ፈትዎም። ያ ዛት ከለ ምህነትነ ናይ ኤለክትሮንያት ዛት እሙሩ ይመስለኒ። እንተ በቀ እግል ትትፈተ ተሐዘ ህሌከ። አይዋ፣ እግል እክሰብ ወእግል እትፈተ፣ ያነ እሎም ከለ ሼከ ሱግ ፋዙ ርኤከ። አምዕል ከናስ ኦሮት ነስኦም ታጅር ኦሮት ቀብለ ምስልነ ትፈደል ብለ ምስልነ አርሕብ። ያኺ በልዕ ወሰቲ ያኺ መታዑ ያኺ። ሕነ ናይ ፒን እምበል ኤለክትሮንያት ነአሳነ እግሎም ኦር ነፈር ለርኤና ሐገነ ወክሱሰን እለ ሰልመ ደራጺ ወዐል ሕውሌል እምበል ውደ እግልነ ኩሩ እሱ ውዳይ ኢለአምሮን። ጠማዒን። ሳይማም ህሌነ። አስማይ አዳም እንደ ሀረስከ ኢትሕሜ። አማነ ለእድንየ ረመዳን እንበከ። ላ፣ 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 አነ ዜማ ዐይሮም ይሌኮን። ሐመ ይሌኮን። ናዮም ሀይቦም ይሌኮን። ወኖስ፣ ገረ ሐንኪሽ። ኣዑዝ ብላ፣ ያኸ ህያብ ሰምዓ ምን ገብእ ይበክር ለህያብ ይፈቴ፣ እግል ይሙት ለሐዛር ሖት ትፍገር ተሐዘ በስ። ወዓም ያሲን፣ ከንዶም እንዲኮን ላማ ዘካት አልፈጥር፣ በስ ለፈግረ ይመስልኒ፣ በጥማዕ፣ በጥማዕ። ዋላ ወሓቲ ግዛት ከለጅነ እሊ። እንተ ሕጻን፣ ሕነ ሳይማም ህሌነ፣ ያኒ ሳይማም እት ሕነ ሐሰት ኢተቅበረነ ያኸ፣ ዱንየ ረመዳን እብለከ ህሌኮ አነ። እ? ወሐሬ የኒ ለሀበ እግል ረብል ዓለሚን ለሀይብ እንዲኮን፣ እግል ረአውኒ ስምዑኒ ለሀይብ ሳምዐነ ህሌከ ማሚ። ወንቱም እግል ረቢ ለለሀይብ ከፎ ተአሙሩ። ጊሰ ፉከ ጥበጥ ያኸ ፉከ። ከዘ ሕነ እብ ሰበት ረመዳን ያኒ አፉነ ንልገም። እንተ ሕጻን እትሊ ረአሰ ጀርተም ኢቲበል እብለከ ህሌኮ አነ። ሶም ዲስብሊን ቱ ሳምዐነ ህሌከ። አው አደብ እንደ ወዴከ ተሃጌ፣ አው ህዬ ምን እሊ ረአሰ ትወርከ በስ። አሃ፣ ፈሀምኮኩም፣ ፈሀምኮኩም። ጠይብ፣ ይባል። እብል ባካትኩም ሰኪነት ወገሌ ይረክቦ እግልዬ፣ ሰኪነት ሐዘ ህሌኮ። እግል ቲዴ ተሐዘ ህሌከ እንተ። እል እንሳልየ ተፍ። እንተ ጀነ ቀደት ኢትግበእ እቸ ትወርከ ምን ረአሰ እብለከ ህሌኮ ማ። ሄያ፣ ከህግየ ከልአኩነ ምን ኢዴ? ሰኪን እበ እንሳልየ እንደ ቀረጭኩ፣ ከበ እንቱም ለኢትፍሁሙ ህግየ ቡ፣ ኣለለለለለለ፣ ኣለለለለለለ ይብለኩም ሐዘ ህሌኮ። ሚ ኢዴ? ቀል ዋላ ሐት ትግበእ ከለጅነ አውል በል እንተ ሕዳት አውራዳትነ ለብዴከ ምን የውረዱ ልትሓሰበከ ሻሙ አነ ወዲ ገሪብ ውዱ በስ ሐለሉ። ሳልማ፣ ዮም ኖስኪ ተወሰናተን ኮትዋላ ኩዲ ሓምበል። ሪሻይ፣ አነ ለሰባ ፈጠረ ለቤለካ ተጉልዕዘሞም ሐዘ ህሌኮ። መርሐባ ቦም፣ ብስና ለፈጥሮ። ሳይም አታፍጠሮት ኼር ትማም። ላኪን ጋሻይ ፈጠረ ሰኔት ለሐዜ። ሰና እተፍጠርካሁ ምን ገብእ፣ ለቶበ መቃብላ ወደግ። ሰላም፣ አዳም እበ እለ ብካ ወቀድረትከ ላተ እበ ተዕዝም። አነ እለ ወኬን እግል አምር አለብዬ። እትሊ ፍጡራይነ አዳም ግንዕዘም። የቡይ ከጅል ክጀሎ እግሉ። ህቶም እሎም ለምስለ እግል አፍጥረት ቢሎም ህሌኪ ምን ቶም? ዐድ ሳልም እብ አክመዶም ወረውደ ምስንየቼ ምስል ዕያላ እግሎም ልዕዘም ሐዘ ህሌኮ። ሰላም፣ አወል እግል ተአምሪ ፈጠረት፣ እግል ሕጉዝ፣ ጋሻይ፣ ወለት ወጅቡ እግሉ ትገብእ። እ? እዚ ህዬ ሐቆ ምስነ ለአፍጥሮ ትብል ህሌኪ፣ መርሐባ ብምስነ ለአፍጥሮ ልምጽኦ እተ ቤለ ጸንሐቶም እለ ለአፈጥሮ። ስምዐኒ ሪሻይ፣ እሎም ክልኦት ዐድ ከም መረት ምስሎም ፈጠረት ዐዝማም ለህለው። ሕነ ላኪን ሐታ ምን ለዐዝማሞም ኢነአምርኒ። እለ ሰነት እለ ዮም ምስልነ ምን ነዐዝሞም ምን ነቅስ ምኒነ? ወላ ሐቲ አነ ሚ እበ በጋ፣ ሚ እበ? መርሐባ ቦም ልምጽኦ፣ አብየም ይህሌከ አነ። ለአፍጥሮ ምስልነ ልምጽኦ። እግል እለ ሐዋዊን እሊ እንዴ ቤልኮ ላቱ ይዐዝሞምኒ። አወል ጠሊት ትዛብ እግልነ፣ ወሐሬ እብ አሽካል ወአልዋን ኩዳር ተመጽእ እግልነ። እግል ከረ ረውደ ምስንየቼ ዲብ ከሸኖት ናብረ ምነን ወለዐል ከም አነ እግል አርእየን ሐዘ ህሌኮ። እንተ በጋ በስ እግል መፋዴሽ ሸቅል ህሌኪ። ፈጠረት እግል አጅር ተፈት ገብእ እግል ተአምሪ። እግል ረአውየ ወስምዐየ እግል ረአይነ ሲት ገብእኒ። አነ ህዬ እግል እሊ እሉ ትብል ህሌኪ በርናምጅ ለትገብእ ሚዛንየት የለኒ። ወው ሐርና፣ አብዕትከ ምን ቱ ምን ልብሉከ ሪሻይ ሌጠ በል፣ ወገልገላይከ ምን ቱ ምን ልብሉከ ሪሻይ ሌጠ አምስሉ። እምበለሁ በስ ቀሪን ብዕድ አለብከ። መርሐባ፣ መርሐባ ብከ ሓልተየ፣ መርሐባ፣ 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 መርሐባ ሰልማ። ሓልተ ክፈስ መንኩም? አልሐምዱሊላህ፣ ክፈስ መንኩም? አኽባርኩም? ግሩም፣ አልሐምዱሊላህ። ሪሻይ ወለትኩ ኩልኩም ክፈስ መንኩም? አልሐምዱሊላህ፣ አልሐምዱሊላህ። አልሐምዱሊላህ፣ አልሐምዱሊላህ። ክፈስ መንኩም? አልሐምዱሊላህ። ሚቱ ለምዕል ፈጠረት ዐዝማምኩም እንደ ህሌና ይመጸኩና። አላ ሓልቶ ሪሻይ ተዕባን ህሌኮ ቤሌኒ። ወአነ ህዬ እንደ ሐደግኩ በስ እግል እምጸእ ኢገብአት እግልዬ ንክእባቱ። ማጻምና ምን ገብኦ ወሔሰ። አተፍጥሪነ እንደ እምቤ ፈክ ይንሕዘ ድብ ክፈር። አንተ ከምሰሉ ይትበሊ። አነ እብ ሰበት ሪሻይ ተረፍኮ እንዲ ኢኮን፣ ክለ ለምሴተ ለነበሪትክ ለጥዑም እንደ ልትኻየል እየ፣ እንደ እጃበብ ሚተ አነ በስ ለመራሪዐ ደውሐጥ። ሕና እግል አጅር ቀዳምነ ትጠፍጥር ሰልማ። ሪሻይ ላኪን ፈክ እግል ንሕዘ ዲቡ ፈራ። ያ ሐልቶ ሪሻይ ላቱ እሊታት አለቡ ለልቡ ባርህቱ። በስ እምበል ለሰንዔተት ለሃ ሓጀት በስ ብዕደት ከለል አለቡ። ሕና ናይ ጅዋኩም ኢንሐዚ በስ ጀመል ምን። ሐልተ ከምሰል ይበሊ። አነ እለ እደለ ጨቅምት እግለ እብለክ ህሌኮ፣ እት ብዕድ ገይስ እቡ እንትሄኒ። ማሻአላህ፣ ወእሊ ሚ ክዳር እንደ ዛቤት መጠ። ዮም ዐድ ፈረጅ ዓዝማም ህሌነ። ወእሊ ክዳር በጣጥስ ወጀዘር እግል ከባብ፣ ባምየት ወሩዝ በስመቲክ ወስገ ጥሑን እግል ሰምቡሰት ለገብእ ወፉል ደክወት ወበሃራት ዛቤኮ ወስጋመት ቤት ሀላይ። ማሻአላህ ወተባረከላ ሐልቶ እንተ ላቱ ሐበንከ ወተሐበንኪ። አነ እምበል እለ ሪሻይመ እሎም ውላድ አበውየ በሊ ከውላድ ሐልቼ በሊ ኩሉ ረአስ በስ ህያብ ኢለአምሮ ወሐርናት ከሬት እቶም ወምን ኩሎም ለአካ እሊ ሳልሕ ወእድሪስ ርኤኪ ቀልብ ዋላ ትግበእ። እድንያ ረመዳን ረቢ ፍርሂ። አዳም ኢተዓይሪ ወአዳም ኢትሕመይ። ሶምኪ ኢትጅርሒ። አዚ ሱግ ሱግ ገይስ ህሌኪ፣ መሓስበት ህሌኪ፣ ምን ክትዛበይ ቱ? ቀልብ ዋላ ትግበእ ቱ፣ ተአፍየ ከረየ እግልዬ። አነ ደሓን ግድም ወደ ረቢ ለሀቤኒ ተ እግል እዛቤ ቱ፣ ረቢ ለሀቤኒ ተ። መርሐባ፣ ደሓን ወዓሊ፣ ደሓን ወዓሊ፣ ደሓን ወዓሊ። አነ እምበለ ምልከቲት ወለ ሰለጠቲት እግል ይዛቤ። ያ ረቢ ኖስከ ህሌከ እሊ ሪሻይ እዴሁ ፍታሕ ምኑ ወጂቡ በርብር ምኑ ወለ አክያራት ናይለ እሲት ለሀ ዲቤ ጥለሉ። ያ ረቢ ኖስከ ህሌከ በርከት እሊ ረመዳን ወሸሪፍ። أوكيل، مرحبا. لا، ሰበጊ። ዮም ዕንዱቃም ህሌኩም፣ ሚ ማጽአም ህሌኩም? አቤ ክሜል ዕንዱቃም እትኩም ህሌነ ዮመቴ። አቤ ክሜል ለእኪት ኢወዴ፣ ወዲህ መልሀብ ፈቴ፣ ወምን ልትበአስ አሰግደት ከናቴ፣ አባይነ ምኑ ልትፈንቴ። አቤ ክሜል፣ ዮም ዝግብ ዕንዱቃም ህሌነ። ሽዕር ተማም። ሓይሱ፣ ሓይሱ። ኪናማ ምስልና ሓይስ። አቤ ክሜል፣ ሕነ ዮመቴ እግል ኼር ወበርከት ወእግል አጅር ሌጠ ማጽአም ክሜል። ሕነ ዮም አጅር ፈጅር ጀነት ለልአቴ ወዲብ እድንያ ከማን ሐበን ለሰርገ እቡ ማጽአምኩም ህሌ። ማሻአላህ፣ ተባረከላህ፣ ማሻአላህ። ኸላስ ከማን ህቡናቶም እኮ። አቤ ክሜል፣ አቤ ክሜል፣ ሕነ ዮመቴ ነፈር ኦሮ እቡ እግል ነስእለኩም መጽአነ። ነፈር ሕጉዝ ወድቡር መስኪናይ፣ ሽቅል አለቡ፣ ሐበት አለቡ። በዲር ህቱ ወለ አጀኒቱ እሲቱ ተነብሮም ዐለት። ወእሲት ሄኒ አምር ረቢ መጽአ ከሞተት። ኢና ሊላሂ ወኢና ኢለይሂ ራጅዑን። ረቢ ይርሐማ ኢንሻአላህ። ምን ገበት? ወላሂ ዐሚ ክሜል፣ ለእሲት ሐተ ዶል በስ ድግ ሀፌት። ረቢ ነስአየ፣ ስብሓነላህ ወተዓላ። ረቢ ነስአየ። ረቢ ነስአየ፣ ረቢ ሐዘየ፣ ረቢ ሐዘየ። ሐረ ቤት ነው። አጀኒት ድቡር ወአጀኒት አግሩዝ እግል ሐድገ ዲቡ። ኖሱ እለ ወዴ፣ ወላ እለ ለፍዔ፣ በስ ኩሉ በስ አምር ሲንቀወ ዲቡ። ወሕነ እለ ሰዴናው ምን ሰዴናው፣ በስ ኢቀደርነ፣ በስ ናስ ተዕባን። ዐሚ ክሜል፣ ሐታ አምዕል ጸቤሕ እንደ ወደ እግሎም፣ እለ ዳፉሩ ትፋንጀረ ዲቡ። ስብሓነላህ። ወለ ገጹ እሉ ይትግበኡኒ። ኩሉ ነደ። ወእትለ ዕያዳት ለአቃብል ዐለ። ወክትረት ለነደ ያ ጀማዓ። ለገጹ አዳም ዲብ ረአዩ ከጅል ከገልቡቡ ከገይስ ዐለ። ዐሚ ክሜል፣ ግድም ትበአለ ቤልኩም ተ ለሰዳይት በስ እግሎም ተሐዘ፣ በስ ሰዳይት ለአትሐዘ ምንኩም አለ። ቀደም ሂና መትሐዘ። ምንኩም፣ ምንኩም አቤ ክሜል ብዙሕ ለተሐዘ፣ ብዙሕ ለተሐዘ። ማሻአላህ ወተባረከላህ። እሊ ወክድ፣ እሊ ወክድ ናይ ፈጣረት ለተአፈግሮ ወዘካት ለተሀይቦ ዲቡ ወመሳኪን ለሰዱ ዲቡ ቱ። ወእሊ እናስ እሊ ሄኒ ምነ ለአስትህሎም ቱ፣ ምነ ለአስትህሎም አቤ ክሜል። ወአብዚሕ እንደ አበልኩም። አይዋ፣ አጅር እግል ትርከቦ፣ አጅር እግል ትርከቦ። በስ ሕነ አፋቅደኩም ወትልብኩም እግል ትውደዋ። ወላሂ እንቱም ባረከላሁ ፊኩም፣ ባረከላሁ ፊኩም። እሊ እናስ እሊ ሰዳይት ተትሐዚ። እትሊ ለገብአት ለኢኩም በስ አጅር ታ። ሰኒ እንሰድዩ። በስ እንሰድዩ በስ። ተማም፣ ተማም ዐሚ ክሜል። አይዋ። ሐቆ ሰዱ ጠብዓን ለናስ እሊ ክወን ቤለኩም ዝሩፉ መራ ሰዕብ እሊ። ሰዕብ እሊ። አይዋ። አዘ በስ ሐቆ ሰደይኩም ገአክም ምን ተሐት 70,000። ሰማን፣ እንታ ሰማን። አይዋ፣ 80,000። ምን ተሐት ሐበት ኢናፊ ካርጁኒ። ወሐርቴነ ላመ አጅር እክለ ግሩሽ ወሰከ። ላመ አጅር ወሰከ ዳይጎን ሸቀሱ። ወስክ፣ ወስክ። አይዋ። ደሓን፣ ደሓን፣ ደሓን። ደሓን፣ ሕና ቀደርነ ግድየ። ወእንቱም ህዬ ማሻአላህ ተባረከላህ ፈደብኩም፣ አመርኩም ወዐቀልኩም። አህለል ኸይር ገኩም፣ አህለል ኸይር። ሕነ ዘግለ ላኪን ዐሚ ክሜል። አይዋ። ምን ሽቁል ሀረስናኩም። በስ መርሐባ። ይላ። ማዕሌሽ፣ ማዕሌሽ። ማዕሌሽ። አይዋ። አይዋ። አሚን። ሰላሙ ዐለይኩም። መርሐባ ሪሻይ። ዐለይኩም ሰላም። ማሻአላህ ወተባረከላህ። ምን ለየም አኽያራት ካፍት ህሌከ? ሐቡነ፣ ተእፉከ ትከተበት ወእንኩነ ምን ደሚርከ ትመሰሐት። ህያብ ድግል ሀበካቱ፣ ላኪን ምራጄ ተአተምም እግልዬ። አዋል እንተ በስ ለግሩሻት ዲብ እለ እዴ ክርየ ወጠለባትክ ቀድም። ጠለባትክ ዋጅድ አምስዩ። ግሩሽ እት ረአስ አድሕድ እንደ ከረ ለአከብኩሃተ። አዜ እለ እግል ሀበከ ምናቱ። ወእንተ ሱግ እንደ ጌስከ አወል ጠሊት ትዛቡ እግልነ። ወሩዝ በስማቲክ ወተመር ወስጋ ጥሑን ወባምየት ወፈዋኪህ ወእብ ገጽ ከማን ብዕድ ለገብእ ለቤልካሁ ረኤከ ምን ገብእ፣ ከም ከፌት እግልከ በስ ውደ። ለዓዶታት ለእግሎም እብለከ ዐልኮ፣ ፈጠረት እግል ዕዘሞ። ወበዲር ህዬ ናስ ዐልኮ። ዮም ላኪን ማሻአላህ፣ ሲት ታመት ቃይመት ገብእ፣ ሀ? ሜርሓይት አመት። አዜ እግል ልስመዕ አብሽር። ትረሳዕኮ ምንከ ሪሻይ፣ እግል ከረ ሼከሱ ወሃሽም ምነ አወላይ ደረጀት ሰበት ልትሐሰቦ እግሎምመ እስእሎም። ከረ ሼከሱ ህዬ ምድርሳኔት ምስሎም። ከረ ሼከሱ እግል ላያምሊ ማሻአላህ ወትባረከላህ። እንተ ለትብሉ አክያራት ኢኮን ለሀለ በሩ ቡሩ ሻኢ ለትመጽኦም ህሌ። አነ ህዬ ሐታ ምዕል ፈጠረት እግል እውዴ እግሎም እትለ ቤትና። ሼከሱ ነፍስ እንደ አተሰላ ሐታ ምዕል ዲብ ቤትኩም ፈጠረት እግል ትውዴ እግልናቲ ቤሌኒ። ወለ ግሩሽ ናይለ ፈጠረት እግልዬ እግል ለሀብ። ሼከሱ፣ እዜ እንቲ አፍረዙ ከምሰል ርኤና ንግበር። ሐረ ለሼከሱ ትብሊ ለኪ፣ እለ ህዬ ለንብለኪ ሰክብ ዐለ መፋዝዕ። ለትሐለም ዐለ ኢልግባእ። ፋዝዕ፣ ፋዝዕ ሌጠ ዐለ። ለትሐለም ዐለ ኢልግባእ። እሊ ሼከሱ አነ ወህቱ ምን ንታሌ፣ እምበል ህቡን ኢኮን፣ እት ለህይብ ክሉ ክሉ ህዬ አነ። እንተ ለኢተአምሩ ጋራት ብዙሕ ሀለ። አነ ህዬ ጌማይቶም አነ። ሃሽም ሰበት ሀለ ህዬ መሽክለት አለቡኒ። ሃሽም ህዬ ሕሻከ ሕጻን መስኪን ወምን እኪት በሪእ። ተዋጀታይ ባዲ መስሉ። ረቢ ፍራክን ኢትበሉን እንተ። ቀለምነ፣ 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 ቀለምነ። ሸከሱ ሓንቃ፣ ተዓወተው፣ ተዓወተው፣ ተዓወተው። ያ ባቂሱት ናይ ሻሎ። እሊ ሱመር ፋር ንሕና ጥይት እግል ልጅለፍ ለወዴናሁ እሎም እንዴ አልፈዘቲ። ያ። ላኢላሀ ኢላላህ መሐመድ። ያው አርባዳ ወደየቱ ለጀኒ። እንተ ሼከሱ፣ ሼከሱ፣ ሼከሱ። ምን ቀለበ? ከንቶ ቀለበ? እንተ ሚቱ ቀልበውኒ ወቀለብክዎም ያ። እስትቕፋር ብለስ፣ እስትቕፋር። ኣስተቕፍር። እምሴና ወሐር። እስትቕፋር። እንተ። ሚቶ ቢሃዳ። ደሓንኩም፣ ነፈስኩም ሆላሉ ምድር ቀናስኩም። ደሓን። ወምን ኮር ትጣጣከለ ጀን። ቀልዋ ለሐት ተስባቀትኩም። እንቱም እተየም ውያም ዐልኩም እስክለ። እተየም ውያም ዐልኩም እብለከ ህሌኮ። ዮም ለአማን የስአልኩኑ ምን ገብእ ተናን ግለ ፍግር ምንኩም ትሰምዑነ ህሌኩም። አነ ወምሕሴን እሊ ባብ እኩም እንዳ ነዐቅብ ታርሃም ሕነ ሰምዐነ ህሌከ። ሐኪም ኦሮም አለ፣ ሕነ ሐኪም ዐለ ከዲቦ ሙስተሽፈ ዲብ ምስሉ። አይዋ፣ በስ፣ እምሴና ወሐር። ሁስ፣ ሁስ፣ ሁስ በል እብለከ ህሌኮ፣ ሁስ። ሳይምት አነ ብሐሰት ኢተቅበሩኒ ንሰምዐነ ህሌከ። አደል አማነ ስለነ ወሄ ተናን ግለ ፍግር ምንኩም ትብለከ ህሌኮ። ይበ፣ ይበ፣ በስ፣ አካይ ተላፈ ዲና፣ ዴከ ትግረ ዲና። አባነ ስለኩም ተህትር። በስ ማለ ምሳሕ ቆለ ፈጠረት፣ ከለሐመ ወካሎ ተሰለው ዲብነ። ወካነ ብጊስነ ወተና ዲቡ ክሽቴና እንደንተለ፣ ስሑር ሐልፌነ። ወሐር ክም መጽአነ የኒ፣ ያኒ ጅዋ ጊንእቶ እግልኩም ፈራህና ወእትለ ሰከምነ፣ በስ ለአማነ ታተ። እብ ሐዳ ለህፃን ሳክት ልየት እንዲ ሕና ለጀማዓት ኖእ ሶም መጽአውነ እንዲኮ ሕነ ይመጽአናሆም። ሐርመ ሄለ ትልያነ እብ ሰንደዊሽ ወዐሲር ሌጣ ትልዓላ። ሰላድ ሑት ወቃልባውና ሐርመ። ቃልባውና? ቃልባውና። ሁስ፣ ሁስ፣ ሁስ። አዳም ያኒ ሶም እሙም ዲቡ እንቱ ክኒታት ወዴ። በይ፣ በይ፣ በይ። እሊ ሶምኩም ላቱ ወለ ብሉይ ይሀለ። ሶምኩም ይደለ በስ ይደለ። ረቢ ሐመድና፣ ሕነ ሳይማም ህሌነ ቢሐዳት። ሳይማም ህሌነ። መስለኒ፣ በስ ሳይማም ህሌነ። ላኪን ይባ። በስ አነ ላታ ሽውየ ደውራን ቦለ ልሌኮ እስትፍራቅ ማ ዋዲ ገብአ፣ ያ ሼከሱ ግን ተቀድሩ ኮነ። እስትፍራቅ ልጋፍታከ። እስትፍራቅ እቡ ትጋፍታ እንደ ሃሽም ዲ። አይ ዕምርኩም እይጣወለ ጀኒቱ ሎ። አወል ምን ሰላት አዞምኩም። ወመምያይኩም ህይ አካን ኩሽቲነት ጋር። አደ ደም እንደ ይጃልጣኩም ለማን ታገብ ለከሌኮ ተጅነ። እንተ። ይባ፣ ይባ፣ በስ ከላስ ሕነ ግረ ደሮስ ለክሽቴነት ንተልሃያኒ። ምነ ዶለ ፈጠረት ስክ ዶለ ስሑር በስ ምስልኩም ግን ናሕዘ ሳምሑነ በስ። አቢ ሐዳር፣ አቢ ሐዳር በስ ሳምሑነ ምን እላ ሐር ኩሉ ኩሉ ይደግም። እላ ዮመ ተፈልተት ምንነ በስ ሓሉ፣ ሓሉ ፈገነ በስ ምን እላ ሐር ይደግም። የለ ደነቀ ናጽኩም ረክበትኩም ደነስአኩም ወደው ወሰለው። አነ ደብለክ ቂስ፣ ቂስ። አነ ክረመዳን ዋሕዲ። ክነ ክትጀክለል ምን ከሰኒቱ። ምንኮር፣ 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 ምንኮር። አነክር ወአነክር። ስምዓኒ ያ ሕጻን ሹም። ማለ አቡዬ ክሜል ግርናይ ክምሰል አቅበልካሁ ገለ ምን ቤሌከ? ወላሂ አቡዬ ክሜል መለይ፣ በስ እግለ ህያብ ዱሉይ ሀለ። ተማም። አወል ለግሩሽ እብ ጥብቀት ጥብቀት እቡ ካፍለ ሀለ። ወአሳሚለ ልትሀየቦ አንፋር ከማን እተ ግሩሽ ዲበ ከትበ ዐለ። አዜ በስ አብሽር ክምሰለ ናይለ አያም ረኤከ። በስ እግል ናጭለቅ ምናተ አብሽርከ። ወላ ከሪም፣ ሐር አነ ገስለከ፣ ኦብዬ ክሜል ወኦብዬ ሐዳር። ማሻአላ ወተባረከላ፣ እሊ ሰብ ለዘካት ለአፈግር ለፋዒሊን አልኼር፣ ለሰላዲ ኩለ እንደ አፋገረ ወል ዲቦም ንድዋ። ምን በር ልግባእ ወምን ዐድ። ተአምር ሌከ? ወህቶም ለመሐበር ለናዮም፣ ያኒ፣ እግል ዘካት ወፈጠረት፣ ያኒ፣ ግሩሽ ሀ ኢለት ለአፈግሮ። እብሊ ረከብናሆም ምን ገብእ፣ ኩሉ ኩሉ ኢልትረከቦኒ። ካልእ ናስ ከም ለህይቦ ትብል? ወላሂ ወግሜ፣ በስ መልአል 5000 እግል ለህቦቱ። ላኪን ያ ሼክ ሱግ፣ ምን አቡዬ አፈርህ ሌኮ፣ ምን አቡዬ። ያኺ እንተ ምትገበል ሌካ ያኺ፣ ኢትፍራህ ያኺ፣ ፈርሀት እባ ፈዳሒት ኢትክሬን ዐሌካ ምን ጀዲድ ያ። እለ አዱንያ ግተአምር ናይ ሓጥራም ታ ቤለካ ሃሽም ምትገበል ሌካ። እለ ክልቀት ተ ሼክ ሱግ። አነ ርኢከ፣ ከብጄ ዶል አነ ተመሐጻታ ዝበት ተፈክር። ወሐር ርኢከ፣ እንተ ኢልፍሀመኒ ለእፉዬ በድረኒ እብለከ። ታመ ይኒ መላይላ፣ ሰጃዕ ናይከ ሳክት ናይ መግለልት ያኒ። አነ ላኪን ለፈርሀት ናዬ፣ ናይ ሸጣረት ትግረ ስለከ። በዲርማ ፈርሀ ወልደ ዓባ ቤለ የማህና። They are clever, you know? ያ፣ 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 ያ። ፈርሀት እቡ ኢተሐመጣምጥ ዐሌከ ያ። ዶልከ ከበስ እት ፈዲሐት ሌጠ እንደ ትከሬን ወአነ እንደ እትታሌከ በስ ክርበት ረኤኩም ምን እለ ወሐር ላኪን። ፋድሐኒ ለምን አዳም ብዕድ ፈርሀ ሌከ ምን ጀግ ትርከባቱ እሊ ሰፍ ለተሐት ግል እክሮይ ምንካ። ሽቁል አፍቀድከኒ ቤለ ለከልብ ናስ ክምሰል ለክ ሸይ። ያ፣ ያ፣ ያ። እንተ አትከለ። ያ፣ ሸሪከትና። መርሐባ ዐለይኩም ሰላም። ብሸይ መጸካ? ለደገ ክርንቱ ምን ይሰማዕኩ? ሐዜኪ? ማሻአላ ወተባረከላ። ክርንቱ ምን ይሰማዕኩ? ካላስ አጊድ ሕርድ ብለኒ። ነገል ሐረድኩ ወጠብሐኩ ተማም ብዘየኩ ትልክ ይሰባ። ክነ ይፈቴን ለነገል ትል አፍረባም ብተአሰራ እምቢ ዕት ልብል ይሰምዓኩ ምን ገብእ ኩሉ ርእሲ ይትረያሕኒ። ምነ ጤናታት ላክ ዓሽ ወላ ሓጸቦት ላቱ ሰነ ወዴካ። እዘ በስ እስከ አፍ ግርግሌ ግን ከተፉ ወመንሱረ እስክ ምጽግ ትስቴኒ። ጠዋሊ። ሜ፣ ሜ፣ ነገል ማሻ፣ ከባብ፣ ከብሳ፣ ገለ ዳሕዮሽ። ሸእልካ ልትህም እግሌ ህላ ሚት እሊ። ለግሩሽ ድለ ሀብኪኒ ሱግ ከሬኮ እበ ወሐተ ቆሰረት ናይ ተመር ዛቤኮ ወእግለ መሳኪን ዲቦም ህየብኮ። ወለ ህዬ ሂደትኪ። ወያነ፣ ወያነ ጉርሺ፣ ወያነ ጉርሺ፣ ወያነ ጉርሺ። ያሬት ጉርሺ ጋይሰ ትበወቀኮ ወሔሴኒ ኖሱ። ሳልማ፣ ግሩሽኪ በዲርማ እት ዐዙመት ክትአዴት ሐዘ ዐልኪ ማኑ። እዚ ላኪን እብ ኬር ማጠት ክለ ግጣሙ። እሱ ተኸይር ልቡ መጸካኒ እሊ። አጅር ወደሚር ሰኒ። እግል መስኪን ሀቦ ወእግል መስኪን አተፍጥሮ ቤሎ። እንቲ ላኪን እግል ሕንግፊፊ ወፈክ ወርአይነ ሸቃል። እሊ ግሩሽ ላኪን ግተአምሪ እት መዓል ሰኒ ውዕልት። ሰላም። ሕኔት ለዓል ለዓል ሽቁል ደሚር ሽቀይ። እድንየ ሳምን ተ። እሊ ጅግረ ኬን ቤሉ። ፍላነት ክም ወፍላናይ ክና ወደ። እዚ ለሐዜነ። እለ ግሩሽ እለ ግተአምሪ እት መዓል ሰኒ ውዕልት። አይወ። ናይ ፈንጎሕ ሽቀይ። ስምዐኒ ሃሽም፣ አዜ እሊ ነፈር ክም መጽአ፣ ሕነ እሎም ጀማዐት 1000 ናቅፋቶም ለህበውነ እምብሉ። ወላ 500 ናይ ካታ፣ ወላ ሓምስ ዲብ ክልኢትና ንከፍሎም። ባይነ ህሌት ለ1000 ሪያል። ሐዳር። ክሜ። እሊ አጀኒት ማሻአላህ ወተባረከላህ። ረቢ ኸይር በልሴ። እሊ ነፈር ንግሉ አሰአለውኒ። መረ ዋሕድ ግዱዕ ቱ። ግዱዕ ቱ። አይዋ፣ አይዋ። መሰለና ዘካት ይሓልፈቱ። ወሃሽም፣ ሃሽም ዓቅላ። ሃሽም ርኤካ። አምበል ለመትሀላፋቱ። ልቡ ጻዕዳ ቱ፣ ሱብሓነላህ። ልቡ ጻዕዳ ቱ። ልቡ ጻዕዳ ቱ። እታ ናስ ንግባእ። እሊ ናስ መረ ግዱዕ ቱ ይኮን። እት ሓሪት ኢንሻአላህ ብዙሕ ንሰድዩ። አቤ። አዜ ላኪን እግለ ሀብናሁ ትከፍዩ በስ። በስ ከፍዩ። እግለ ሃይባሙ ከፍዩ። በስ ከፍዩ፣ ከፍዩ። አይዋ። ከፍዩ ቱ ላቱ በስ ሰነ ህሌከ ክሜን። ሰነ ህሌከ ክምሰልሁ ቱ። አደ ማሻላ ወትባረከላ፣ ያዕኒ ረቢ ለሀበዩከ ውላድ ሳልሕ ለወልደ አጅር ከስብ። ላኪን አናዲ ከንዶ ወላ። ሐዳር፣ ላኪን፣ ላኪን ኢቲበኒ። ላኪን እግል አምም ህሌከ ተፈሽል ምንከ። እለ ውላድ እሎም ህዬ እተ እግለ ወደው እግለ ተሐመደው ዋጅብ ቶለ። ወጅቦም። እንተ ሐተ ዳሊ ህሌከ። ማለ ምሴ ትብለከ ህሌኮ፣ ማለ ለሃ። ማለ ለሃ፣ ያዕኒ እት ኩሽቲነት እንዶ ትመየው ከስሑር ሐልፈዮም። አይዋ። ወሳይማም ኢኮን። ፋጥራም እቱ እንቶም ወዐለው። አዳ ያዕኒ እለ ጀኒት በስ ስብሓንላ ቃድር በስ ለወደዲቶም ያዕኒ ዐንገላሊሾ ጋ። ዶል ሐተ ሰኑ ወዶልመ ሐተ የኒ ስብሓንላ ቃድር ማይ ወሉ፣ ማይ ወሉ ጣዩ ቀበት በላሽ ናይ ብሎ። ሐዳር፣ እለ ብዕደት ተይኮን፣ እትለ ላኪን፣ እግለ ወደው በስ ሰኔተ። ባረከለ ፊዮም ትብል ባረከ። አበደን ደሐንቱ በስ ኩሉ ረቢ ለትሓበሮ ክሜን። አደ እንተ ለግሩሽ ሀብካሆም ተ። ናቦም ዘይባና ሀብኮም ተ። ለ5000 ኩለ መጤካሆም ተ። ሀብኮም ተ። አደ ደመ ተማም ክሜል። ግሩሽ ድግ ሀፌ ትብለከ ሌኮ። እሊ ጀኒት እንተ ዳልዩ ሌከ። ላሊ ወአምዕል ኩሽቲነት እተ ልውዕሎ ወልትመየ ወለው ብለከ ለግሩሽ ግል አብድዋቱ። አደ ሕነ ምን ኢደ? ሐዳር፣ ሐዳር ምትገብእ ሌከ ያኸ። ረመዳን ምድር ዲብ ሸክ እተይኒ። እለ ወጀኒት ደሐን አለ። ላ፣ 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 ክሜል አጀኒት ደሐን አለቦም እብለከ ሌኮ። ቁማር ውሊታት ሐቆ ለምደው ማለ በይግ ላድሑኑ። አደ አነ በስ ኩሉ ኩሉ የእምኖም እንተ ለካኖም አምረ ሌከ ዘ። አፋይ አመር ኮን ወሶ ሀብኮም ተማም ዲበ ንግስ። ከክብደነ ለግሩሽ ድግ እንዳይተፌ። ይበል እርዳ፣ እርዳ ምትብለ ሌከ። መርሐባ፣ መርሐባ። መርሐባ። ላ፣ ላ፣ ፈረጅ፣ ፈረጅ፣ ከይፍ በሎ፣ ዳስካ፣ ዳስካ፣ ዳስካ። መለይ። ሀባውነ በስ ሰላደ፣ ሀባውነ ላኪን ጀማዓት ክመ ለንታከዮም ዐልነ ይገብአው። ጀማዓት በስ መለይ ማይ ጸብሐው። እለ 1000 ርያል ሀባውነ። ወእለ 1000 ሄኒ በስ እምከ ሰበት አፍገርናሃ። ሕነ ገድም ወደ ከ250 ለ500 ለነሲ፣ ወላ 500 ናይ ካታ። 500 ከፎ። ውፋቅና 8000 ቱ ተሂቡኒ። ናይ ሚን 80? ለሰራይ ተሂቡኒ። አስማዕ መለይ። እለ 500 ንሰያ። አየ ዛበት ዛበት ዲንተ። አወይ፣ ላ፣ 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 ላ። አነ 8000 ቱ ለቤልኩማ፣ 4000 ተሂቡኒ። 4000 ነሂኒ? ተሂቡኒ። ላ፣ ላ፣ ይሐዘኒ፣ ይሐዘኒ። አክብ፣ አክብ፣ አክብ። ላ፣ ላ። ኩሉ ርእሱ እሊቱ ልእናስኩም ለሕጉስቱ ወግዱዕ ወጋጹ ናድድ ትቡል አልኩም። ህቱ ይኮን። ህቱ፣ ህቱ። በስ ሖል አከዲ ሖል አከዲ። ህቱ ይኮን። አማ ሐዳር፣ አነ ሕሙም አነ ወጽሙም። እሎም ጀማዓት አጀረውኒ። 8000 ከረዓመ ክሜል 8000 ግል ሀቡናቱ ቤለውኒ። ወሰሩ 4000 ግል ሀባካቱ ቤለውኒ። አዜ ሄኒ 1000 እቡ መጸውሊ። ወ500 ናሂበካ ልብሉኒ። እሎም ሄኒ እግሌ ወእግልኩም ሰበት ቀሸው ግለ ፈድሖም። ፈድሕቶም። ላኢላሃ ኢለላህ መሐመድ ረሱሉላህ። ሃሽም፣ ፍልምታም ከተብኩም፣ ፍልምታም ከተብኩም፣ ስብሓነላህ ቃድራ። እንታይ እለ ዲሽ ቁሉማቱ? እንታይ ለብርም ብለካ፣ ኣና ላ ለቀት በራትካ፣ እኩይ ወረበቢያ ወዴካ፣ እኩይ ወረበቢያ ወዴካ፣ ወላሂ። ሰራት፣ ሰራ፣ ምክሜለ በራቸ ሰራት። ህስ በል ህስ። አሰር ይትረ፣ የውሽፈይ ትግባእኩም፣ የውሽፈይ ትግባእ ሎሚ ኢንሻአላህ ክሜ። እንቱም ያኒ ኩሉ እንዳሐደኩም አዘ ሄኒ ያኒ ማል ዘካት ወሰደቃት እቡ ግትተጅሮ ግትክሰቦ ተሐዝሌኩም። ግልተ አእምሮ ማል ዘካት ወሰደቃት እግል ፋንጉሕ እንዲኮን እግል ዮም ይገቢእ። አይዋ። እሉ እንቱም ዋድያሙ ለህሌኩም ህዬ ጀሪመት ወዝልም ዐዚም ቱ ግተአምሩ ለህለኩም። አይዋ፣ አይዋ። አቢ ሐዳር፣ ሕና በስ መሳኪን ብዕዳም ሰበት ዐለው፣ ለሰላዲ ዲቦም ግን ከፋፈላ እንደ ቤልናቱ ለሐምስ ሐሳይ፣ ሐሳይ ነው። ወላሂ ሐሳይ ነው። ኦፋ ያ ጀማዓ፣ ሕነ ዛት ልመት ካልግ እንዳ ባግለስለኩም። በስ እለ ሰላዲ ሼከሱ ግልክሰብ እንደ ቤላ እምናዩ ክጣት ትለገባ። አነ በይንጀ። ወይን በርእ ምና ና። አብሊታት የተቃሹና። ሕነ ብሱራት ንሓድገኩም። ሀባ፣ ሀባ። ንሓድገኩም። ሀባ ለኩም፣ ሀባ፣ ሀባ ለኩም። ሀብላ አልፍ። ሀብላ አርባ። አልፍ፣ አልፍ። ለ4000 ሀቦተ። ተጅቡ፣ ተጅቡ ለ4000። ሀባ፣ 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 ሀባ። ላ፣ ሀባ፣ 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 ሀባ። ሀባ፣ ሀባ። ሀባ፣ ሀባ፣ ሀባ። ሀባ። ክቤር። ሬከ፣ ሕነ ካልጣም አና ሰማዕነ ሌከ። አይዋ። በዲን ሄብ ለካት አዘረ ብለ በራአትነ እንደር አዕበለት እንዲኮን ለግሩሽ። አይዋ። ድጋፍየት አለ። ባድየት አለ። አሰና ያደግና ነወሱ። ባድየት አለ። አይዋ። ባድየት። አይዋ። ስብሓንላህ ቃድር። አነ ሎም ክልኦት ውላድና ቶም ማም እምሮም ኬሮም ምነ ኬሮም ለሸሮም ከም ሰልባት ዝሕምር። አይዋ፣ አይዋ። ወእንተ ሄ፣ እሉ ትሉ ያለከ። አይዋ። እሊ፣ እንተ መረይ እንተ ያ። አይዋ፣ መራር። መራርከይ፣ መራርከይ። ኢል ኮነ ሳቶ መስሉ፣ ኮነ ሳቶ መስሉ። እዘ ደሓንቱ። አነ ሳምዖነ ሌኩ። ኩሉ እሊ እንደ ሐለፍኩም ከዲብ ማል ዘካት ወሰደቀት ታጅሕፈ ኩሉ ኩሉ እብለ ይዐልኩ። እለ ሐቆ ወዴኩም ህዬ ሴርቀት ወምጅርሚን ሰበት እንቱም ሕሳብኩም ምስልናል። ናህፍ። ሕለፍ። የለ። ሕለፍ። የለ። ሕለፍ። ሕለፍ። የለ። ሕለፍ። ሕለፍ።